ଏଇ ଆମର ଏ ମୋର୍ ଗୁଡ଼ ମାରି ଦିଅ ଦାଦା। ଓ ନିନି। ସୁନ୍ଦରୁ। ନିନି। ଯୋ, ଯୋ। ଇଦି। ନାଇଁ, ନାଇଁ, ନାଇଁ। ବିଲକୁଲ ନାଇଁ। ଗଲା, ଗଲା। ଆନ, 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 ଆନ। ଆନ, ଆନ। ଏ ପୁଟୁ। ଏମା, ଇଆଡ଼େ ଆସ। ଘରେ ପାର୍ଟି କରୁଛୁଁ, ସେଟା ବି ଚୁଲ୍ହି ପାର୍ଟି। ଆଉ ସେଥିରେ ରାନ୍ଧଣୀ ହେଇଛି ମୋର୍ ସାନମା। ହେଇଟା, ହେଇଟା। ଏକା ମ୍ୟାଚିଂ। ହାଁ? ଏକା ମ୍ୟାଚିଂ ଅଛୁ। ତାର୍ ହାତର ରନ୍ଧା ଟିକେ ଇଚ୍ଛା ଲାଗଲା, ସେଟା ବି ଚୁଲିର ମିକ୍ସ ତରକାରୀ, ନାଇଁ ଗୋ? ମିକ୍ସ ତରକାରୀ ହଉଛି, ମିକ୍ସ ତରକାରୀ। ତରକାରୀ ଯେ ଖାଇବ। ସେଟା ବି ଚୁଲି ରନ୍ଧା, କାରଣ ଚୁଲି ରନ୍ଧାଟା ଆମେ କେବେ ନାଇଁ ଖାଇବାର କି ନା, ହେଥିଲାଗି ଚୁଲି ରାନ୍ଧୁଛୁ। ଖାଇବ, ଇଆଡ଼େ ଆସ। ତାପରେ ଫେର୍ ବନା ହବା ଚିକେନ ପାର୍ଟି। ଆଉ ଏଇ ଛୁଆଟା କିଛି କାମ ନାଇଁ କରେ, ଖାଲି ଦିନ ରାତି ସବୁବେଳେ ମୋବାଇଲ ଦେଖେ। ଏଇଟା, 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 ଏଇଟା। ଏଇଟା ଖାଲି ଗେମ୍ ଦେଖେ। ଆଉ କଥା ହଉଥିଲେ ମୁଇଁ ଆଇଲେ କାଟି ନିଏ। ତତେ କିଏ ଜାଣିଛ? ସୁତରଟା ବୋଲିକି? ଇଏ ସୁତରଟା ପୁରା। ଓ, କହ ନାଇଁ ନା। ଏଇଟା ସୁତର ମାନଙ୍କର କାମ ଏଇଟା, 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 ଏଇଟା। ଦେଖା ବି ନାଇଁ। ଜାଣବୁ, ଘୁଡ଼େଇବାନି ଏଠି। ଦେଖୁଛ, ମୁଁ କାମ କରିଦେବି। ଏ ହଉଛି କାମ କରୁଛେ, କହ ନାଇଁ, ଚଣ୍ଡୀ। ଦୌଡ଼ି ଦୌଡ଼ି ସେଟା ବି ଯାଉଛି। ଏଠି ବାଦାମ ମଞ୍ଜି ଯୋଉଟା ପଡିଛି। ଦେବି କି? ଦେବି ବାଦାମ ମଞ୍ଜି? କୋଉଠି ବାଦାମ ମଞ୍ଜି? ପଶୁ ବୋଧେ। କଞ୍ଚା। କେ ଜାଣିଛି। ଆମ ଘରେ ଚୁଲ୍ହି ଗୋଟେ ରଖିଛୁ ଆମେ, ଯେବେ ଆମର ଇଚ୍ଛା ହୁଏ ଚୁଲ୍ହି ରନ୍ଧା ଖାଇବା ଲାଗି, ତାପରେ ଆମେ ଚୁଲ୍ହିରେ ବନେଇ ପକଉଁ। ଗ୍ୟାସ୍ ଦୁଇ ଦୁଇଟା ସିଲିଣ୍ଡର ଅଛେ, ଇଣ୍ଡକ୍ସନ୍ ବି ଦୁଇ ଦୁଇଟା ଅଛେ, ଲେକିନ୍ ଆମକୁ ଚୁଲ୍ହିଟା ହିଁ ଇଚ୍ଛା ଲାଗଲା। ଆଇ ଚୁଲ୍ହିଟା ଆମର ବୁଆ ବନେଇ ଦେଇଛେ। ପିଠା ଛାଣୁଥିଲୁ ଏଇଟା। ଆମ ଘରେ ଯେବେ ପିଠା ପଣା ହୁଏ, ଚୁଲ୍ହିରେ କରା ହୁଏ। ତାପରେ କାଣା ଗୋ, ଧାନ ଧୁନା ସିଝା ସୁଝି ଯେତେବେଳେ କରୁଥିଲେ ଆଗ, ଏବେ ତ ନାଇଁ, ଏଇ ଚୁଲ୍ହିଟା କରା ହୁଏ। ଆମେ ଯେବେ ଟିଟଲାଗଡ଼, ଆମେ ଯେବେ ବି ଆସୁନି କି, ଆମେ ଚୁଲ୍ହି ରନ୍ଧାଟା ମତେ ବେଶୀ ଇଚ୍ଛା ଲାଗେ ଖାଇବାର ଲାଗି। ହେବା ଗୋ, ହେବା, ହେବା, ଦେ, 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 ଦେ। ଏବେଡୁ କାଏଁ ଯେ ଦଉଛୁ ଲୋ ହେଟା? ଏବେଡୁ କାଏଁ ଯେ ଦଉଛୁ? ସିଝି ସାରୁ। ପଛେ ଦେବୁ। ଏଇ ନିଉଟା ଆମ ଘରେ ହେଲେ କେବେ କିଛି କାମ ଧନ୍ଦା ନାଇଁ କରେ। ଏଇଟା ହେଲା ଆମ ଘର ବଡ଼ କାମଚୋର। ଏ ଚଣ୍ଡୀକେ କିଏ ବିହା ନାଇଁ ହେବ, ଏକ ନମ୍ବର କାମଚୋରଟା। ଆଉ ମୋର ଘଇତା ଯେ ଖାଲି ଚୁମକି ତରା ତରା ହଉଛନ୍ ଖାଲି ସବୁବେଳେ। ମାଉସୀ, କାଣା, କାଣା, କାଣା? ମ୍ୟାଗ୍ନେଟ ଭଳିଆ ଛପକି। ଏ ବାହାରେ ଥିଲ, ଏଠି ଚମକିକିରି ନାଇଁ କି ବେ? ମୋର ମାଉସୀ ଆଜି ସ୍ପେଶାଲ ତରକାରୀ ବନଉଛି, ସେଟା ବି ଚୁଲ୍ହିରେ, ସ୍ପେଶାଲ ଚୁଲ୍ହିରେ ବନା ହଉଛି। ମାଖନଟା କିରା ଭଲ ନାଇଁ? ମାଖନ ଟିକେ ଅମୁତୁଲା। ଚିକେନ କିଏ ବନେଇବେ ଗୋ? ଚିକେନ ଏ ପିଣ୍ଟୁକେ ଦେମା ବନା ବୋଲି। ତରକାରୀ ବନା ହଉଛି ଆଜି ଚୁଲ୍ହିରେ, ସେଟା ବି ସ୍ପେଶାଲ, ଇଚ୍ଛା ଥିଲା ସମସ୍ତେ। ଆଉ କାଣା ଯେ ଚିକେନ ବନା ହେବା। କାଣା? ତୁଇ ଖାଲି ବସିକିରି ଭାଷଣ ମାରୁଥା। ପାଣି ବିଲକୁଲ ନାଇଁ ଦେଇ, ପାଣିଟା ନା ସିଝିବ। ଝିଅ, ଏଇ ପାଣିଟା ନା ସିଝିବ, ପାଣି ନାଇଁ। ସବୁ ଚୋର ନେଇ ଯାଉଛି ତୋର ଘରୁ। ଚିକେନଟା ରହିଲା। ଚିକେନ କିଏ ବନେଇବ? ଆଜି ଆମ ଘରେ ଚିକେନ ବନା ହବା, ସେଟା ବି ସ୍ପେଶାଲ ଚୁଲ୍ହିରେ। ମୋର ମାଉସୀ ସୁନ୍ଦରୀ। କେତେ ରଡୁଛ ବେଇ? ବୁଢ଼ା। ଏଇ, ଯା ଠାକୁରଙ୍କୁ ଜୁହାର କରିବୁ, ଯା। ଯା ଠାକୁରଙ୍କୁ ଜୁହାର କରିବୁ, ଯା। ଯା ମୁଣ୍ଡିଆ ମାରି ଯିବୁ ଠାକୁରଙ୍କୁ। ଯା ନମ ନମ କରିକି ଆଇବୁ, ଯା। ଯା ନମ କରିବୁ, ଯା ଭିତରେ। ଯା ନମ କରିବୁ, ଯା। ଯା। କିରା କହିଲୁ ବେ, ଇଚୁର ମୁହାଁ? କିରା କହିଲୁ? କିରା କହିଲୁ? କିରା କହିଲୁ? ମାଲ ଟିକେ ପିଆ ହବ, ତେଜ ପୁତ୍ର କରା ହବ ତତେ ଘରୁ। ଝିଅ, ବୁଢ଼ା, ବୁଢ଼ା। ଏ, କାକା ବୁଢ଼ା, କାକା ବୁଢ଼ା। ଆଏ ମାରି ଦେବି ମୁଇଁ, ଘସି ନାଇଁ ପାରେ ମୁଇଁ। କିରା ବୋଉ? ତୋତେ ଟଣ୍ଟିରେ ମଡ଼ା ହବା, ଜାଣିଛୁ? ଏ ମା, ମୋର୍ ଛୁଆକେ କାଣା ଦଉଛ ଲୋ? ଏଇଟା କାଣା ଦଉଛ ମୋର୍ ଛୁଆକେ ଲୋ? ଯା ବସ୍, ଯା ବସ୍, ଯା ବସ୍, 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 ବସ୍। ଭଉଣୀ ତ ଖାଇଲା ନା। ଏ ମା। ଏ ବାବା, ଏଇଟା ଦିଅ, ଏଇଟା ଦିଅ। କାଇଁ ତୋର ଫୋନ? ନାନୀ ମୋବାଇଲ ନେ ମା, ନାନୀ ମୋବାଇଲ ନେଇ ଯା। ଏଇ ଚିଆଁଟା ଏଡ଼େ ହଙ୍କାନି ହଉଛି କିରା ପାଇଲୋ। ମୋର ଫୋନଟା ଦେଇ ଦିଅ ତ। ବାବୁ, ଆଁ କର। ଇଏ କିରା କହୁଛି ଦେଖଲୋ, ମତେ ଦେ ବୋଲଛି, ଦେଖଲୁ? ସାଙ୍ଗ ହେଇକି ଖାଆବ ଛୁଆ। ତୁଇ ବି ଏଇପରି ଭଲ ପାଇବୁ ତୋର ଭଞ୍ଜା ଭାଞ୍ଜିକେ, ବୁଝଲୁ କି ନାଇଁ? ତୁଇ ବହୁତ ଭଲ ପାଇବୁ ବୋଲେ ତ ବାହା ନାଇଁ ହେବାର ଭଞ୍ଜା ଭାଞ୍ଜିକେ ତୁଇ ବହୁତ ଭଲ ପାଇବୁ। ନାଇଁ, ପାଇଥିବୁ। ଛୁଆ ସମସ୍ତଙ୍କର ସମାନ। ଘଷି ଦେ ନିନି, ଘଷି ଦେ। ଦେଖଲୋ ଚୁମକି, ଶିଖ। ସେ ଏଡ଼ିକି ଟିକେ ଛୁଆ ଆଗେ ତାର ଗୋଡ଼ ଘଷି ଦଉଛି, ତୁଇ ମୋରଟା ଘଷି ନାଇଁ ଦେବାର କେବେ। ତୋର ମାର ଘଷି ଦଉଛି, ମୋରଟା କିଏ ଘଷି ଦବାର ନାଇଁ। ଆଜି କବିତା ଘଷବା ସବୁ। ଚାଲଲା ଲୋ ବିଟ ବିଟ। ଏ ମା, ଆଇଲା ଲୋ ମୋର ଧନ ମୋରଟା ଘିଚି। ଦେଖଲୋ ଘଷି। ଘଷି ଦେ ନିନି, ଘଷି ଦେ। ଘଷି ଦେ। ଘଷି ଦେ। ଭାଇ ଘଷି ଦେ। ଘଷ। ଘଷ, ଘଷ, ଚକୋଲେଟ ଦେବି। ତାଲା ନାଇଁ, ହେଇ ନାଇଁ। ନିନି, ନିନି, ହେଇ ନାଇଁ, ଘଷ। ଏ ମାଡ଼ା ଚୁନ୍ନିଟା ଲୋ। ଓକେ, thank you. ହେ ଅପାଟା ଘଷି ଦେ। ଘଷି ଦେ, ଘଷି ଦେ। ଘଷି ଦେ। ଏ ଖାଲି ନାଚୁଛି ଲୋ ଖାଲି। ନାଇଁ ହୋ, ମୋ ଛାତିରେ ନାଇଁ ପିଟି ହୋ। ଏଇଠି କିଛି ଭିଡିଓ ବନେଇବୁ ଯା ପୋଷ୍ଟ କରି ହୁଏ ନାଇଁ ବିଲକୁଲ, ନେଟୱାର୍କ। ପାଣି ନାଇଁ ଢାଳ ଅଛି। କେତେ କାଲି ତତେ ନାଇଁ ଘଷି ଦେଇଗଲା ଯମୁନା? ନାଇଁ ବୋଲୁଛି। ନାନୀକୁ ଟିକେ ଛୁଇଁ ଦବ। ତାର ମା ଯେ ସେ ଘଷି ଦଉଛି, ମୋର ମା କେ ଯେ ଘଷି ନାଇଁ ଦବ। ମୁଇଁ ବେଥା ଆଡ଼େ ଘଷିଲି, ମୋର ସାନ ମା କୁ ଘଷିଲି, ତାପରେ ମଝିଆ, ତାପରେ ବଡ଼ ମା। ହଁ, ତାପରେ ମୁଇଁ ହେଡୁ ତତେ ଖାଇଲି ତତେ, ଫୋନ ଫୋନ କରି। ତାପରେ ଏଡୁ ଭାଉଜ। ଏଡୁ କବିତା ଆଡ଼େ କିରା କଲା। ଭାଉଜ ନାନୀ। ଏ କବିତା ଦେଖିବେ, ସେ ଖାଲି ଟାଇମ ପାସ୍ କରିଦେଲା କଥା କହିକି, ଦେଖିଲୁ? ଆଁ? ମୁଁ ଘଷା ନାଇଁ କରାଏ ନାଇଁ ମା, ଯାହା ହେଇଗଲେ ମୁଁ ଘଷା ନାଇଁ। ଇୟାକୁ ଏତେ ଜର ହେଲା ଯେ ଆ ନା ତେଲ ଟିକେ ଲଗେଇ ଦେବି ନାଇଁ। ତୁଇ କି ମାଟିରେ ଗଢ଼ା ବେ କବିତା? ମତେ ଯେତେ କଷ୍ଟ ହଉ, ମୋର ଆଖିଟା ବନ୍ଦ କରିବି ଚୁପଚାପ, ମାନେ କାନ୍ଦିବି, ମୁଇଁ କାହାକେ ନାଇଁ କହେ। ଏଲୋ କବିତା। ବରଂ ମୁଇଁ ଚାହେଁ। ଏ କବୁତର, ତୁଇ କି ମାଟିରେ ଗଢ଼ା ହେଇଛୁ? ବଡ଼ଗାଁ। ଚୁମକି ପାଣ୍ଡେ, ତୁଇ? ଚୁନାପାଣି ମାଟିରେ। ତୁଇ କି ମାଟିରେ ଗଢ଼ା ହେଇଛୁ? ମୁଇଁ ମିକ୍ସ ମାଟିରେ, ପୁରୁଣାପାଣି ଝରା। ମୁଁ ବି ରାଉରକେଲାରେ ଥିଲି। ଏଇଟା ଏକ ନମ୍ବର ବିଲେଇ, ଏଇଟା ଏକ ନମ୍ବର ଚୁନ୍ନି। ଆଉ ଏଇ ଦୁଇଟା ଯେ ଆମ ଘର ଭିଲିଆନ। ଏ ମାଉସୀ, ତମ ଦୁଇଟା ମା ଲାଗଲେ ମା ସାଙ୍ଗରେ କିଏ ଜିତ? ମା ଜିତେ। ହଁ ଭାଇ, ସତ କଥା, ସେ ତ ଦାରା ସିଂଟା ରହୁଛି। ବସିଲେ ବି ସେ ଏ ଚାଲି ଚାଲି ଯାଉଥିଲା, ଆମେ ସେ କ୍ଲବରେ ଥିଲୁ ଯେ ଦାରା ସିଂଟା ଆଉଛି ବୁଝିଲୁ। ଇଏ ପୁରା ବୋବା। ପୁରା ବୋବା ଇଏ। ମାନେ, ଏ ତମର ଭାଇ ବି କହିବ, ସବୁଠୁ ଟିକେ ଦାରା ସିଂ ଢଙ୍ଗ ଠିଆ ହଉଛୁ। ଇଏ। ଦେଖିଦିଅ। ଏ ମା, ଝୁଲି ପାଖେ ପଳେଇଲେ କି ଦେଖିଦିଅ। ହଁ? ଚାଲୁ, ଚାଲୁ, ଚାଲୁ। ହଁ, ଦୁହ ଯାକ, ଦୁହ ଯାକ, ଦୁହ ଯାକ। ଦୁହ ଯାକ ଗୋଡ଼, ଭାଇକି। ଏକ୍ସରସାଇଜ କରୁ। ଦେଖ, ଦେଖ, ଭାଇ କରୁଛି। ତମେ ବି କର।